ดูสิยาซาบีอะไรก็เนี่ยมาเราเปลี่ยนรถเดินมาเลยอะไรพงขอราลาตัวลูกอะไรพงซาบีอ่ะพงมาเราต้องมีขอราบ่เนาะอะไรไม่รู้ภาษาลูเลยลูกพงขอราตัวลูกรู้สูว่าเด้ไม่อยากจะไม่ชอบเว้ยภาษาลูเลยสูลูเว้ยเด้ลูกเป็นมิงบ่เนาะสิ่งที่ไรบีเด้ลูกไม่เจอเลยอามาตียาละไม่ตุ้ยลายเอาไหมไม่ตุ้ยลายเอาสุราลีสุรุจังจ้าเลยที่มาเนี่ยมาลงเทมาสุรุลีอ่าสุรุลาจังจ้าเลยที่มากูว่าเราไม่ตุ้ยลายบ่เนาะอ่ามีที่เอาไปตุ้ยลายเดี๋ยวตุ้ยขาจ้าเลยกูว่าบ่เนาะตุ้ยลูตุ้ยยังอ่ะสุรุไล่ตัวไล่ตัวแต่มันดีกว่าซีป่าท่าเลยลูกไปหุ่นลูกยาเลยลีถ้าซีมาป่าเลยลูกยาเลยไม่รู้ไม่เอาไม่รู้ข้างล่างเลยสุรุไม่อันนี้ก็ขันมาแล้วตาลีตัวบ่เนาะตาลีพี่แม่พี่ว่าเลยสิว่าบ่เนาะอันนี้ขันมาจะกับปู่พี่เอาเส้นมาก้องขึ้นมาเลยแต่แล้วแม่ไม่ตีอู้มาเลยไม่ตีอู้ก็แล้วเนาะโหตู้เย่ไม่มาเดียวลงที่พี่เออทำยูไม่ตีอู้ละลูกเจ้าลูกเสียงเนาะลูกมาแล้วโหช่วงจ้ามาแล้วโหอันนี้เช่นกันแล้วว่าแม่เดียวเนี่ยเองเองเนี่ยเสียงบ่เนาะลูกสนับใจอะไรลูกเลยลูกไม่เนาะตีอู้ดูอะไรมาลูกอะไรเหรอคุณนี่พี่จะเชิญคือมาลูกพามันดีอันนี้ยานี่พี่เอาไอ้ชาบะกูตัวละชาบะกูตัวละส่วนเลยตู้ยี่อะไรก็ใช่ตู้ตัวจ้าลำพองว่าอะไรอยู่มาลูกมีที่เอาเยลี่นี่เป็นเลยส่งช่วยสิเดอะไรอย่างนู้นเลยลำลาเลยโอ้ยังคงมาเลยเนี่ยผมยิงได้ที่นี่ได้ปะเนาะအဲ့မဆိုင်လည်းမချဘူးလေလာချင်းနေဆိုလည်းလာကြပါလားတဲ့အဲ့လိုမျိုးခေါ်တယ်ညီမတို့ကသွားလိုက်တာသွားလိုက်ပြီးတော့မှအဲ့ဒီရေယူကနေပြီးတော့သူတို့ရဲ့တရင်ကိုပဲကြားလာအဲ့တော့မှသူကအဲ့လိုမျိုးဖြစ်တယ်ဆိုတာသိလားစန္နာကတော့ညီမဖြည်းဖြည်းတူတူဘာမှမသိဘူးဘာမှမသိဘူးဆိုတာသူ့ကိုမေးကြည့်တော့လေငင်းဘလောက်တောင်ပေါ့နော်ဟိုဘလို့လေလောက်ထားလာလေလို့တရင်ညီမအဲ့လိုမျိုးတွေပါလာတယ်လို့ဆိုတော့လေသူကအမမဟ mm ုတ်ပါဘူးတဲ့အဲ့လိုမျိုးပဲပြောတယ်။မောက်သူကဘာတခုမှမပြီးမသိတာ။ဆက်ဆွဲကလေမာရေဟိုအင်းစိန်မာတော့ကတော့လေအဲ့လိုစပေးစာယူလုပ်လို့ရတာမျိုးလေးရှိရလေ။အဲ့လိုမျိုးစပေးစာယူလောက်ပဲအဲ့လိုရှိရ။အင်းစိန်ကနေပြီးတော့ဟိုဘက်ဓာယူထောင်ဆိုတာသူကပြောင်းလိုက်တယ်လေ။အဲ့ဒီကနေပြီးတော့ဆက်တယ်ရတော့မရတော့ဘူး။ဓာယူထောင်ကိုအင်းစိန်မာလေးလလောက်နေပြီးတော့ပြောင်းသွားတယ်ထင်တယ်။ว่าก็ซาก็เลยซิๆลาๆสรเอาไอ้4 5 6เสียงน่ะกูซาซิๆลาๆสรตะสาวเนาะไปได้มั้ยอ่ะล่ะหูญาติอ๋อญาติลงเจอล่ะแล้วชื่อเนาะไอ้ตรงนั้นจ้ะแล้วโกวินเนี่ยตูเนี่ยซาพี่ซาอยู่ลงนี้ตรงนั้นแล้วโกวินเนี่ยทีเว้ยไอ้ตรงนั้นแล้วโหว่าแล้วတော့ชื่อ5ล้าน6ล้านแล้วสรไบลี่ก็တော့มาเยลันตันเปียนตันนี่แหละปะเนาะม้ายักก็แลปู่เว้ยไบลี่ลงๆนี่แหละสรเลยไอ้ลุงดูတကွက်ထဲမှာတော့နော်တကယ်ချင်းနေရာတော့ငါငပူတင်းလေးဆိုခေါ်ကြတယ်လို့ရေလေးကပူပူနဲ့ဗိုင်လေးကလုံးလုံးနဲ့ဆိုတော့အဲ့လိုမျိုးခေါ်ကြတယ်လို့အဲဒါတကယ်လို့ဟိုအနာဆောင်ရိုက်တော့လေလို့ယောက်ျားလေးလို့ပြောတယ်လို့အလားလို့မင်းနဲ့တူအောင်ဆူတောင်းပေးလို့မာနဲ့တူလို့ရှိရင်လို့အရက်ပူပြီးတော့အသားညိုမလို့မင်းနဲ့တူတော့အရက်ကလေးရှိပြီးအသားဖြူမလို့အဲအဲ့လိုပြောအေးပါတဲ့ဟိုရေလို့ပေါ့မရေမြန်လာတဲ့ခါစားလို့ရှင်တယ်နော်ငါပြေကြတာနားထောင်ပြီးတော့ငါဘယ်မှမသွားနဲ့ဆိုပဲသွားနေဟိုလည်းမသွားနဲ့ဆိုရင်မသွားနဲ့အဲ့လိုမျိုးလေလို့မျိုးအဲ့လိုမျိုးတော့တဲ့မြားဦးလေတဲ့ဘယ်လိုလဲဆိုတော့တဲ့ဒီထဲမှာနေရတဲ့အချိန်ကြီးကုန်နဲ့အချိန်ကြီးတော့ပို့ပေါ့နော်ဒီအပြင်ရောက်ရင်းနဲ့ကြိုးစားပြီးတော့လှုပ်တည်ရှားမှာမို့လို့တဲ့ဟိုမသွားနဲ့ဆိုလို့တော့မြားဦးပေါ့နော်အလုပ်တွေလုပ်ဖို့တော့ကိုယ်ပါရမယ်ငပူတင်းလေးကြီးတဲ့အဲ့လိုမျိုးပြောတယ်ညီမကကိုဝင်နဲ့မှကိုဝင်ကနှစ်အဲ့တုန်းက2လ3လလောက်ပဲရှိသေးရမှာရဲ့ကိုဝင်နဲ့ကလာအဲ့ဖမတော့ကတော့ဟိုဆက်ရုံကခွင်းမဲ့နေနားလာလीအဲ့ဒါနောက်ပိုင်းခွင်းမဲ့ရဲ့ရှင်နေရကြနားလို့ကမရတော့ဆိုတော့အလုပ်ကထွက်လိုက်ရတယ်လीအာထွက်လိုက်ပြီးတော့အချိန်လေးတွေဟိုသူ့ကိစ္စလေးကိုအကုန်လုံးပါတော့ပြီးသွားတော့အလုပ်ပြန်ဆင်းလို့ကြတော့ဟိုအဲ့တုန်းကကြတော့ကိုဗစ်တည်းကအများဖြစ်နေတဲ့အချိန်ဆိုတော့လीအာအလုပ်တွေကရှောက်ရတာမလွယ်ဘူးမလွယ်တော့အဲ့ဒါအာနေသားနဲ့ပေါ့နော်အဲ့တုန်းကတော့အခုနေသားနဲ့တော့လာစားဆိုပြီးတော့မခေါ်ကြတော့စက်ရုံကြီးကနေသားနဲ့ခေါ်တယ်နေသားနဲ့ဆင်းတယ်အဲနေသားနဲ့ဆင်းတော့အမရဲ့စက်ရုံကြီးကအဆင်မပြေဘူးအဆင်မပြေတော့အလားကိုပါကိုအင်းစက်ရုံလေးမှာပဲကိုပါကိုအထည်သေးလေးနဲ့ချုပ်တယ်အဲ့လိုမျိုးရတဲ့ဟာလေးတော့ဆူတယ်ပေါ့အမရဲ့အဲ့ဒီတုန်းကကြတော့ဟိုကုံရ3-4လလောက်ဖြစ်သွားပြီးတော့ကုံရတဲ့အဲ့တုန်းကတော့မအပ်ကသေးဘူး
อายาเลยฮาเลี้ยกว่าคุณชูชาเลยว่าสาวลาคนละลาอยากโดนมาไอ้กว่าคุณชูชาเลยเป็นสามีเนี่ยโกวินเอเดนอะไรแบบโกวินไม่บอกเลยถึงอะไรไปทำอะไรว่าเราหูยูมูยูแม่บ่เนาะยูมูยูแม่สุดมาเย่คงจะใจกันเราติดจอมสีลาบ่เนาะยูมูยูไหนเลยสิจะติดจอมจะติดหลังเนี่ยสุดคงต้องเอาเส้นดีไว้เลยแต่ทำอะไรว่าเราโกว่าเราอะไรอยู่มาหนาละเนี่ยนี่แหละแล้วแม่เราต้องหูโกวินหูทำไมยังดีเด็กขามาจ้าเราว่าตัวเองก็เลยยิ้มว่าก็เนี่ยอันนี้เนี่ยเด็กหูลุงยูยูมุ่ยลุงเป็นจิ๋วเนาะแต่ค่อยมุ่ยมาอย่างไม่สุดก็ค่อยมุ่ยอะไรไอ้ตรงนั้นจะเล่นยังไงอะไรเล่นทั่วโลกเลยมีเอาสุดเสียงวิญญาณเลยเปล่าเลยบ่แต่มีบ่เนาะสิ่งที่ยังเล่าเจอเสียงวิญญาณมาอีกอย่างเลยสุดมีอย่างอีกอย่างละจ้าเลยที่เสียงวิญญาณมาอยู่ชิวบ่เนาะအဲ့လိုမျိုးတွေဖြစ်မှာဆိုလို့ဟိုဆိုရင်လည်းစီနီမျိုးတွေဖြစ်သွားတဲ့ခါကြလို့ရှင်ပေါ့အမရဲ့ဆရာဝန်ဆရာမတွေနဲ့ဒီလိုမျိုးဆိတ်ဆက်တွေမရှိရခါကျရင်အဆင်မပြေဖြစ်မှာဆိုလို့ပေါ့နော်ဟိုခလေးရောလူကြီးရောလွတ်လိုက်ရတာမျိုးတွေအဲ့လိုမျိုးတွေဖြစ်မှာဆိုလို့အလားအချိန်ခွဲမှုလိုက်ရတယ်ပေါ့မရဲ့ခါခွဲတဲ့အချိန်ကတော့မရဲ့ဆာဟိုပြောမယ်ဆိုလို့ရှင်သူမကြီးတဲ့အချိန်တွေရအောင်ပဲခက်ခဲတယ်လို့ပြောမှာပေါ့နော်ဘာဖြစ်လို့လဲဆိုတော့ဟိုကိုတယောက်တည်းနဲ့ပဲလीအဲ့လိုမျိုးကိုမိပါလို့ရှိတယ်မာရေကိုမိပါလို့ရှိတယ်ဒါပေမဲ့ကိုမိပါလေးလည်းဟိုပြေလေတဲ့အတိုင်းဝမ်းမျိုးတွေမဟုတ်ဘူးဆိုတော့လေအဲ့လိုပဲဟိုစတဲ့ပေါ့အဲဟိုအမူပြီးတဲ့အချိန်မှာစာဟုဆုံးဟိုအရင်ဖြစ်နေကြတော့ခမူးတဲ့အချိန်ကျတော့မာရေသုံးပင်းနေရလေမေးပြီးတော့မဟုတ်ဘူးသုံးပင်းနေဆိုတော့အကုန်လုံးပြီးတယ်မနာလာတစ်ခုကလွင်ကြုံနော်အဲ့လိုမျိုးပါလေးရဲ့တန်ကြားတဲ့ခါကြလေသူ့ချိန်မရှိဘူးဆိုတော့အသိရတဲ့အဲ့လိုမျိုးပဲရှိတယ်။စားလို့တနာတာဘူးနော်။အဲ့လိုမျိုးပဲ။စန္ဒကိုတော့ကကြာတော့ဘူး။ဘာမှဟိုသူစန္ဒအောင်နော်။ခန္ဓာခံစားမိလားဆိုခံစားမိတော့ဘာမှရင်ဒါမဲ့ဟိုစားလေးတွက်နဲ့ကိုတော့လည်းရှင်ပြင်းနေဆိုင်စားလေးတွက်ကိုပို့ပြီးတော့ဖိတ်မကောင်းဖြစ်နေတယ်။ဘာဖြစ်လို့အချင်းနဲ့လေဟိုကာကြလို့ရှိရင်လေ။သူများလည်းကအဖြစ်ကြီးရလေအဲ့လိုမျိုးသူတို့သားသမီးလိုရှိဆိုဖြစ်ရဟို။ဒီနေ့သူကြည့်တဲ့လားမျိုးရှိရပြောင်းကိုယ်တိုင်ကအဖေကရှိဦးဆိုတဲ့အရေးချိန်ကိုပဲတွေ့တွေ့ပြီးတော့လေ့ကျင့်လာဆင်းနေရှိ။ဟိုညီမတို့မလိုက်ဖြစ်ဘူး။မလိုက်ဖြစ်ဘူးဆိုတာအမေရပဲသွားနေရလေ။မြေပေါ်တော့ခလေးတစ်ခါနဲ့ဆိုတော့လေပြင်မမှာဆိုလို့ဆိုပြီးတော့မခေါ်ဘူး။အမေကနေသွားတယ်တဲ့။ဟိုဒီလိုမျိုးပေါ့နော်။ဟိုဆရာတို့ဟိုလုံးလုံးလုံးကြီးတန်းလို့ပြီးပြီဆိုလို့ရှိရင်တန်းနဲ့ရုံလောင်းပေါ့နော်။ဟိုပေးပါလားလို့တောင်းနေတဲ့။တောင်းတော့ရအောင်လို့တော့ပြောတယ်တဲ့။အမကတော့အဲ့လောက်ပဲကြည့်တယ်။အမကတော့နိုင်ငံရေးတောင်းတော့တိတ်တော့မသိပါဘူး။ဒါပေမဲ့ဟိုသူများလည်းကလေပြောတာစားတာမျိုးကစားတော့ပေါ့နော်။ဟိုတကယ်လို့သူတို့တွေဒီလိုဂျိုးမိန်နေပါလေပြီးတော့မယ်ဆိုရင်ပေါ့အမရဲ့မိသားစုဝင်ကိုတရက်ချိုးပြီးအကြောင်းကြားတယ်ပေါ့နော်။အကြောင်းကြားတယ်မိသားစုဝင်နဲ့တွေ့ပေးရမယ်အဲ့လိုမျိုးပြောကြားတယ်။ဒါပေမဲ့သူကတော့ဒီလိုမျိုးလုပ်လိုက်တယ်ဆိုတော့လေအပြောတတ်ဘူးပေါ့နော်ဒါသူတို့ရဲ့လုံဆုံးလုံးကြီးလို့ဆိုတော့လေဥပဒေကနားမလဲတော့ကိုယ်လည်းမပြောပြတတ်ဘူးမရဲ့